ສະບາຍດີທຸກຄົນ ມາມື້ນີ້ໃບຊີຈະເອົາບັນຍາກາດມື້ກິນລ້ຽງງານປິດເທີມມາໃຫ້ເບິ່ງ. ຄລິບນີ້ຕັ້ງແຕ່ສອງສາມມື້ຂຶ້ນຫຼັງພຸ້ນລະທຸກຄົນເອີຍ ແຕ່ວ່າໃບຊີບໍ່ຄ່ອຍມີເວລາຕັດຄລິບ ເພາະວ່າໃບຊີກຽມເສັງຫັ້ນນະ ເບິ່ງຈາກຂອບຕາໃບຊີກໍຮູ້ເນາະ ດຳຂະໜາດເລີຍ. ໃນລະຫວ່າງທີ່ຖ້ານັກຮຽນກໍຈະມາຟັງເພງຖ້າ. ຫຼັງຈາກຫຼິ້ນດົນຕີແລ້ວ ຫົວໜ້າໃບຊີກໍຊວນມາຫຼິ້ນເກມນີ້ທຸກຄົນເອີຍ. ຈັກເກມຫຍັງ ແບບວ່າມີພາສາອັງກິດ ແລ້ວໃຫ້ເຮົາຂີດຕາມເວີດຫັ້ນນະ ຂີດຕາມຄຳສັບມັນຫັ້ນ ແຕ່ໃບຊີບໍ່ມັກນະ ໃບຊີວ່າຫຍຸ້ງຍາກ ຈັກອີ່ສັງ ຫາຍາກຍາກ ເພາະວ່າມັນລຽນໄປທາງໜ້າ ບາງທີມັນກໍລຽນໄປທາງຫຼັງຫັ້ນ. ໃບຊີຮູ້ສຶກວ່າມັນບໍ່ຖືກຊະຕາກັບໃບຊີໂຕນີ້ ໃບຊີເລີຍຂີດມົ້ວໆເລີຍນະທຸກຄົນເອີຍ ໃບຊີບໍ່ມັກຫຼາຍ. ຫຼັງຈາກຫຼິ້ນເກມໂຕນັ້ນກໍມາຫຼິ້ນເກມໂຕນີ້ຕໍ່ທຸກຄົນເອີຍ. ແຕ່ວ່າເກມໂຕນີ້ແມ່ນເກມໃບຊີມັກເລີຍແຫຼະ ມັນບໍ່ແມ່ນໄດ໋ເກມທີ່ແບບວ່າເປີດເພງແລ້ວໃຫ້ປ່ຽນກັນນັ່ງຕັ່ງຫັ້ນ ແຕ່ວ່າເກມໂຕນີ້ກໍຄືແບບວ່າ ມີແຕ່ຜູ້ຢູ່ທາງກາງຫັ້ນຈະຖາມວ່າ ຜູ້ໃດມີຜົມຍາວ ຜູ້ໃດໃສ່ເກີບ ຜູ້ໃດໃສ່ລອງ ໃຫ້ລຸກແລ່ນຈັ່ງຊີ້ນະ. ໂອ້ຍ ສຸດຍອດເລີຍເກມໂຕນີ້. ຫຼັງຈາກເກມໂຕນັ້ນແລ້ວກໍມາຕໍ່ເກມທີສາມເລີຍທຸກຄົນເອີຍ. ເກມໂຕນີ້ແມ່ນເຮົາແບ່ງເປັນທີມເດີ ແລ້ວກະໃຫ້ແຕ່ລະທີມຫັ້ນນະໄປປ່ຽນ ປ່ຽນຫຍັງກໍໄດ້ຫ້າຢ່າງ ແບບນຳຜູ້ໃດກໍໄດ້ ແລ້ວໃຫ້ອີກທີມຫັ້ນຕອບວ່າຊິຮູ້ບໍ່ວ່າເຂົາປ່ຽນຫຍັງຫັ້ນນະ. ແລະ ຫຼັງຈາກເຂົາແລ້ວ ແລ້ວກະທີມຂອງໃບຊີຕໍ່ເລີຍ. ໃບຊີຈະຖ່າຍເອົາໜ້ອຍໜຶ່ງເດີທຸກຄົນນະ ທີ່ຈິງແລ້ວມັນຍາວໆນີ້ຫັ້ນນະ. ແລ້ວກະເກມກໍຫຼາຍຢ່າງອີກ ແຕ່ວ່າມັນຊິຫຼາຍໂພດເນາະທຸກຄົນ. ຫຼັງຈາກຫຼິ້ນເກມແລ້ວ ເຮົາກໍຈະມາຕໍ່ດ້ວຍການສະແດງເດີທຸກຄົນ. ອັນນີ້ແມ່ນການສະແດງຈາກຫ້ອງເລເວວ 1. ໃບຊີກໍບໍ່ຮູ້ວ່າເຂົາສະແດງກ່ຽວກັບຫຍັງ ເພາະວ່າຕອນເຂົາສະແດງຫັ້ນແມ່ນໃບຊີໄປຊື້ຂອງກິນເດີທຸກຄົນ. ອັນນີ້ແມ່ນລຸ້ນນ້ອງເພິ່ນຖ່າຍໃຫ້ຄລິບມາຝາກຫັ້ນນະ. ຫຼັງຈາກເຂົາສະແດງແລ້ວ ເຂົາກໍຈະມາຮ້ອງເພງເລີຍ ມາຟັງນຳກັນ. ຫຼັງຈາກຫຼິ້ນເກມແລ້ວ ເພິ່ນກໍຈະມາມອບໃບປະກາດໃຫ້ແຕ່ລະຫ້ອງເລີຍເດີທຸກຄົນ. ປາດ ມີແຕ່ຜູ້ຍິ້ມງາມໆເນາະ. ໃນລະຫວ່າງທີ່ເພິ່ນມອບໃບປະກາດນັ້ນ ໃບຊີກໍຈະມາຕຽມອາຫານເລີຍ. ຕຳບັກຫຸ່ງມື້ນີ້ແມ່ນໃບຊີຊື້ຫ້າຄົກເດີທຸກຄົນ. ໃບຊີຈະວ່າ ເອົ້າ ຄົກທຳອິດຄືສີຈາງໆຂາວໆ. ອັນນີ້ແມ່ນຕຳບັກຫຸ່ງສຳລັບຝຣັ່ງເດີທຸກຄົນ ມັນກໍເລີຍສີຂາວໆ. ຫຼັງຈາກໃບຊີຕຽມຕຳບັກຫຸ່ງແລ້ວ ໃບຊີກໍຈະມາຕຽມໄກ່ເລີຍ. ໄກ່ກໍແມ່ນຫ້າໂຕຄືກັນເດີທຸກຄົນ ເພາະວ່າຄົນບໍ່ຫຼາຍປານໃດຫັ້ນນະ ຢ້ານມັນຊິເຫຼືອ ຄືແຕ່ລະປີມັນເຫຼືອຫຼາຍໆທຸກຄົນເອີຍ. ເພິ່ນກໍເລີຍໃຫ້ຕຽມຊ່ຳນີ້ກໍພໍດີເລີຍ ໄດ້ພໍດີແບບບໍ່ເຫຼືອ. ສ່ວນຂອງຫວານເຮົາກໍບໍ່ມີຫຍັງຫຼາຍເດີທຸກຄົນ ມີໝາກເງາະ ແລ້ວກໍເຄັກທີ່ຫົວໜ້າໃບຊີເຮັດຫັ້ນແຫຼະ. ແລະ ແນວທີ່ຂາດບໍ່ໄດ້ຄົນລາວເຮົາກໍແມ່ນແປັບຊີແລ້ວເນາະທຸກຄົນ ແນວທຳລາຍກະດູກມັນມັກຂະໜາດທຸກຄົນເອີຍ. ມາ ມາ ບັດນີ້ມາແຊບໆນຳໃບຊີນີ້ນະ. ເອົ້າ ເບິ່ງໆໆ ທຸກຄົນ ຝຣັ່ງອັນນັ້ນນະ ກິນເຜັດເຜັດນະ. ໃບຊີວ່າເຜັດແລ້ວຍັງວ່າບໍ່ເຜັດ ແມ່ນກິນເກັ່ງຄັກເກັ່ງແນ່ທຸກຄົນເອີຍ. ຝຣັ່ງເປັນຫຍັງເພິ່ນກິນເຜັດກະດອກກະເດຍແທ້. ໃບຊີຖາມວ່າເກີດຢູ່ລາວບໍ່ ລາວວ່າບໍ່ແຫຼະ ເກີດຢູ່ຕ່າງປະເທດພຸ້ນແຫຼະ ແຕ່ມັກກິນຂອງແຊບນີ້ເດ້. ມາຟັງເຂົາເວົ້າກັນ. ລັກສະນະແຊບທີ່ສຸດໃນໂລກນີ້ ແຊບທີ່ສຸດໃນໂລກ ແຊບທີ່ສຸດໃນໂລກ ແຕ່ເປັນພາສາໄທນະ ພາສາໄທພູດແບບນີ້ ແຊບ ແຊບ ພາສາອີສານ ອະລ່ອຍ ອໍ ແຊບທີ່ສຸດ. Okay, continue. ແຊບທີ່ສຸດໃນໂລກນີ້. ເຜັດອະລ່ອຍ ສຸດໆ ແບບຍຳ.